ཚང་མའི་སང་མོལ་ལ་ངས་ལྟོས་དྲིན་ཚང་མ་ལག་པ་ཉེ་ཞའི་ཨི་ཚོགས་པ་བོ་ནམ་ཞིག་བཙུགས་ག་མཛད་པིན་ལེ། ད་ཚོགས་པ་བཙུགས་ཏེ་ལོ་བཞི་ཞིག་སོང་སྟེ་ནོག་ཟིག་ལེ། ཡ་ལེ་ཨི་ཀ་ཟུག་ཅོས་སེ་ང་ཞ་གོ་མ་ཁོ་རང་ཧིན་དི་སྐད་ད་ཆོག་ན་ཊེ་ནིང་དང་ལ་ང་ཞ་20ཡོད་དེ་ལེ། 21། དོ་དེ་ནས་ལོ་བཞི་སོང་སྟེ་ནེ་ལོ་བཞིའི་ཊེ་ནིང་བོ་བཏང་སྟེ་ད་དེ་སྟིང་ན་ལོ་བཞིའི་སྟིང་ན་ང་ཞ་ཡང་ཨི་ཟུག་པོ་དག་ས་ཡང་སི་ཊེཊ་ལེ་ཝེལ་ལ་ཆོག་ན་ང་ཞ་ཡང་ཟླ་དགུའི་ཕི་ཡ་བཏང་སྟེ་ནེ། དེ་ནས་དག་ས་ང་ཏང་ཧ་ལ་ལེ་ཡིན་ན་ང་ཏང་ཨ་མ་ཟེར་ར་ནོག་པ་ལེ། ཨ་མ་གུན་ང་ཏང་ཡུལ་ལ་སྒམ་ཡུལ་ལ་འདུག་ཀ་ནས་ཨ་མ་ལེ་གུན་ཨ་མ་ནས་ཕྱག་ལས་མ་མང་པོ་ཞིག་ཡོང་ནོག་ཧ་ལ་ལེ། ཉེ་ཞའི་ཡིན་ན་ཕྱག་ལས་ཅོ་ཟ་ནས་ཉེ་ཞ་ཀ་ཟུག་དཀའ་ལས་བར་དོ་རིག་མཐོང་འདུག་ལེ། ཉེ་ཞ་དུས་ཐོབ་འདུག་ག་ང་ཏང་ཨི་ཙོགས་ཕྱག་ལས་མཛད་ད་ལ་ལེ། སྔ་ཏོག་མགྱོགས་པ་རིག་ལངས་ཏེ་ན་ལས་ཀུན་ཅོས་ཏེ་སྒྲུབ་སྟེ་དེ་ནས་ང་ཞ་ཚང་ཀ་ཨི་ཀ་ཡོང་དེ་ལེ་10ཞིག་ག་སླེབས་ཏེ་དེ་ནས་ང་ཞ་གཞི་ཚུགས་པ་ཅོས་ཏེ་དེ་ནས་ང་ཞ་ཁང་པ་སོང་སྟེ་རང་རང་ལས་ཅོས་ཏེ་དེ་ནས་སྒྲུབ་སྟེ་ཡོང་སེ་ནོག་དེ་ནས་ཉེ་ཞའི་ཨི་ཕྱག་ལས་ཅི་ཅི་རིག་མཛད་ད་ནོག་ལེ། དག་ས་ཚུགས་པ་ཡིན་ན་སྟན་རྐྱང་ཀ་མ་ནས་མ་ཅོ་ནོག་ཅོ་ཅོ་ཡ་ལེ། ཁོང་ནས་སྦྱོང་བརྡར་བཏང་ཙ་ན་ཀུ་ཤན་ཙོགས་སང་ཐག་ཆོད་ལ་བ་ཟ་ཡ་ལེ། ང་ཞ་ཀུ་ཤན་ནང་ཐག་ཨ་དག་ས་ད་རུང་ཨི་ཀ་ན་ཡུལ་སླེབས་ཏེ་ད་རུང་ཟླ་གཉིས་ནང་ཕེད་ཅིག་མ་ནས་ཆ་ཅེས་མ་ལེ། ད་རུང་སྟ་རེ་རེ་གཉིས་རིག་རིག་མ་ནས་མ་བིན་ལེ། རེ་ང་ཏང་སྒྲུབ་པ་ལ་ང་ཏང་ཞག་མ་ཙམ་ཞིག་དགོས་འདུག་ཡང་ང་ཏང་ཡུལ་ལ་རིན་པོ་ཙམ་ཞིག་ཐོབ་འདུག་ལེ་ང་ཏང་། སྟན་པོ་དག་ས་ཐག་ལ་ད་རུང་ཏན་མ་ཆ་ནོག་ཡ་ཅོ་ཅོ། ད་ང་ཞ་ཨི་ཟུག་རེ་ཡ་ང་ཞ་གཉིས་གཉིས་འདུག་སེ་ཐག་ནོག་ལེ། དེ་ནས་ཟླ་གཉིས་རེ་ཡ་ང་ཞ་སྒྲུབ་འདུག་ལེ་སྟན་པོ་ཡ་ལེ། ཨང་ལེ་ཡོང་ལེ་ཡོང་ཙམ་སྟན་ཨ་ཟུག་ཆ་འདུག་ལེ། དེ་སྟན་རེ་རེ་རིན་པོ། རིན་པོ་དག་ས་ཡ་ལེ་སྒོར་མོ་ནས་ཆོག་ན་ཉུང་འདི་ཡོང་ནོག་ལེ། རེ་རེ་ཡ་2700རིག་ཙོགས་རེ་མ་ནས་མི་རུག་ཡ་ལེ། འོ་དེ་ན་འོ་རིན་པེ་ཀ་ང་ཞ་རང་ཡ་སྟན་པོ་ཁྱེར་དེ་ལེ་ཁོང་ན་པེ་ནེ་བོ་རྐང་སྟེ་ན། དེ་ནས་དག་ས་ཡང་ང་ཏང་ཁོང་ཐུགས་མི་ཅིག་ཅིག་གི་ང་ཏང་དབྱངས་ཅན་སྒྲོལ་དཀར་བཞུགས་སེ་ནོག་ཧ་ལ་ལེ། དེ་ནས་ངས་དེའོ་དྲིན་ཚང་མ་ལག་པ་ལེ་ང་ཏང་དག་ས་ཨ་མ་ཟེར་ཏེ་ན་ང་ཏང་ན་ཕྱག་ལས་མ་མང་པོ་ཞིག་ཡོད་ཀྱག་ཧ་ལ་ལེ། དེའོ་མཛད་དེ་འདུག་ག་ནོག་ད་དག་ས་ཉེ་ཞ་ཨི་གུ་རུབ་པེ་ན་ཉེ་ཞ་ཨི་ཟུག་པེ་ན་ཉེ་ཞ་ནང་ཅིག་ཅིག་གི་ནང་འདུག་སེ་ཉེ་ཞ་ཧབ་གོད་ས་ལེན་གྱི་ནང་ཏར་ས་ལེན་གྱི་ནང་ཉེ་ཞ་ཕྱག་ལས་སང་མཉམ་པོ་མཉམ་པོ་མཛད་དེ་ནང་བཞུགས་སེ་ནོག་པ། དེའོ་སྐོར་ལ་ཉེ་ཞ་ཀ་ཟུག་ཞིག་ཚོར་ར་དག་ལེ་ད། སྐྱིད་པོ་ཚོར་ར་ཅོ་ཅོ་ལེ་ཡ། ང་ཞ་ཨ་མ་རྐྱང་ཀ་ཡིན་ནོག་ལེ། སྔ་ཏོག་ནས་ལངས་སེ་ད་ནང་ཅོ་ཅེས་ཁོང་ཁ་ཅིག་གི་ཕྲུ་གུ་ལམ་ཅོ་ཅེས་ལེ། བ་ལང་འོ་མ་ཅོ་ཅེས་ལེ། ཞིང་ཀ་ཆ་ཅེས་ལེ། དེ་ཚང་མ་འགྲུབ་སྟེ་ང་ཞ་10འི་ཀ་ཡི་ཀ་འཛོམས་ལེ། ཀ་ས། དེ་ཀ་ཟུག་ཞིག་ཚོར་ར་རག་ལེ། ད་ཡུལ་མ་ནི་ང་ཏང་སོ་སོ་ཙོགས་ཤིག་ཡིན་ནོག་པ། དེ་ན་ཧབ་གོད་ས་ལེན་འཇུག་ཤེས་ཏར་མཉམ་པོ་ས་ལེན་ཀ་ཟུག་ཞིག་དེ་ད་མ་སྐྱིད་པོ་ཚོར་རག་ཅོ་ཅོ་ཡ་ལེ། ཀ་ས་ལེ་ནང་ལ་འགྲུབ་སྟེ་ཡི་ཀ་ཡོང་སེ་ད་ཚང་མ་10འི་ཀ་འཛོམས་ཏེ་ནང་11འི་ཀ་ཚང་མ་ཡང་བ་རི་བ་རི་ཏང་སོལ་ཇ་ཟ་དེ་ཡ་ལེ། དེ་ནས་སོལ་ཇ་དོན་གྱིས་དོན་ནས་ནང་ཡང་ཐག་ཆོད་ཟེར་ཡ་ལེ། ད་གཅིག་ནང་གཅིག་ག་དྲིན་དྲིན་གཅིག་ནང་ལེ། ང་ཞ་མ་བདེ་མོ་ཚོར་རག་ལེ་ཀ་ད་ཀ་ས། ཉེ་ཞ་མཉམ་པོ་ཡོང་གོ་ང་སྤེལ་ཏེ་ནོག་ཧ་ལ་ལེ། ད་རང་ལག་ནས་པེ་ནེ་གི་ཡོད་དེ། ཐོ་རེ་སྐྱིད་སྡུག་ཅིག་ཅི་ཆ་ནང་ཡ་རང་ཉེ་ཞ་ལས་སྐྱོད་དང་རང་ལག་ནས་ཤོད་ཕིངས་སེ་པེ་ནེ་ཕིང་ཅེས་ཤིག་ཡོད་དེ་ནོག་དེའོ་ཀ་ཟུག་ཞིག་ཚོར་རག་ཉེ་ཞ་ཡོང་གོ་བོ་ཀ་ཟུག་ཞིག་ད་ ཉིན་ཙེག་ཙོགས་ཤིག་མ་ནེ་ལེ་ཀ་ས་ལེ། གོན་ད་ཁོ་ང་ཞ་ཏྲི་ལིང་བོ་སོང་བ་སང་ནེ་ལེ། དེ་གོ་ཊི་ཅར་ཙོགས་མན་པེ་ལེ། ཀ་ས། སྟན་བོ་ད་མ་ཞ་མ་བདེ་མོ་ཚོར་རག་ཡ་ལེ། དྲོན་མོ་འདུག་ཨང་ཟེར་འདུག་ལེ་ཁམ་པ་ནི། དེ་སྟན་བོ་རང་རང་བོ་རེ་ནོག་ལེ། ཡོང་གོ་ད་མང་པོ་མེད་ཀྱག་ཡ་ལེ། ཀ་ས། དེ་ནས་ཨི་བོའི་སྟན་གུན་ཕི་ལོག་བཙོང་ཅེས་ཆ་རུ་བ་ཡ་ཡོང་གོ་བན་ཞིག་ཡོང་འདུག་ག་ཡ་ཉེ་ཞ་རང་ཡང་བོ་ཞིག་མ་ནེ་ཡོང་ང་མི་རུག་ག་ཡ་ཀ་ཟུག་ཞིག་འདུག་ལེ། ཕི་ལོག་ག་གཏོང་ཞུ་མཁན་ད་ཁོབ་ཡོང་འདུག་ཡ་ལེ། ཏང་ཅེས་ཤིག་ཆ་མི་རུག་ལེ། ང་ཞ་རང་བོ་རེ་ལེ། ཀ་ས་དེ་དྲོན་མོ་སོང་པ་དེ་ང་ཞ་རང་ད་བདེ་མོ་ཨང་ཅོ་ན་ང་ཞ་རང་ལག་ནས་སོང་ལེ། འཇམ་པོ་བཅད་ན་ང་ཞ་རང་ལག་ནས་སོང་ལེ། དེ་ནི་ད་ཟ་ཞིག་ཐོ་བ་རིག་བཅད་དེ་ཡ་ལེ། ཀ་ས་དེ་ཕི་ཡ་གཞན་མ་ད་མན་ཏང་མེད་ལེ། རང་རང་ནང་བོ་རེ་ལེ། ཀི་ཅན་ལ་འགབ་པ་ཚང་མ་ལ་གོ་ས་རག་ཟེར་པ་ལེ། ཀ་ས། དག་ས་ཡི་ཀ་ན་ང་ཏང་ཧ་ལ་ལེ་ཐི་ཤ་གུན་ནི་ཀ་ན་ང་ཏང་ནས་མ་མ་མང་པོ་ཞིག་འདུག་ཧ་ལ་ལེ། རྒྱུ་ནང་ནས་མ་གུན་ང་ཏང་ཀ་ནས་ཁྱོང་ང་ཛད་ད་ནོག་ལེ། དེ་ནས་ ད་དེའོ་གོར་མེན་ནི་ས་ལེ་ནོག་ལེ། ཀ་ས་ལེ་གོར་མེན་ནི་འོ་དེ་ནས་མའི་རིན་པོ་ཁྱེར་ར་ཛད་དེ་ནོག་ཡ་ལེ། ཞུག་དན་པོ་ལ་2700ཙོགས་ཤིག་ལེ། ཡིན་ན་ཀ་ལར་ད་རང་ས་གཞི་ཀ་ཟུག་ཏང་ཟེར་ནང་རང་རང་པ་སན་ཏང་སེ་ནོག་ཡ་ལེ། ཀ་ས་ལེ། དག་ས་ཤུ་གུ་ཞིག་ནམ་སེ་འདུག་ཧ་ལ་ལེ། ཀ་ས། དེ་ནས་ཨི་བོ་ཅི་ནོག་ལེ་ད། ད་ཡུལ་ལ་ཁོང་ནི་མིང་བཏགས་སེ་ག་རབ་ཞུ་རུག་ལེ། ཨ་ཆ་ག་རབ། ཀ་ས་ལེ། དེ་ནས་ཡུལ་སིན་ཏང་ནོག་ཡ་ལེ། ད་གཅིག་གཅིག་ཆ་རུག་གཉིས་ཆ་རུག་དེ་ནས་ཀ་ལར་བོ་ཡི་ཚང་མ་ཡིན་ནོག་ཡ་ལེ། ཨ་ན་ཁྲི་ཤི་ཀ་བཏགས་མཁན་ནང་བཞིན། ཉེ་ཞའི་ཌི་ཛའིན་བོ་ཡི་བོ་ལ་ལྟ་སེ་ཉེ། ཀ་ས་ལེ། ཟུག་ཅོ་ཀྱག་ཨོ་ཀ་ས་ལེ། སི་རུབ་ཏང་ཅི་ནང་ལེ་ད། དེ་རིང་ཡི་ཀ་ལེབ་ཏེ་ཡོད་ན་ཡི་ཏུ་ཅོ་སེ་བོ་རེ་ནང་ད་ཐོ་རེ་ཡི་ཀ་ལེབ་ན་ཡི་ཀ་ནི་ཟུག་ཏང་ཅེས་ལེ། ཀ་ས། དེ་ ནེ་དག་ས་ང་ནང་ཉམ་པོ་ཨི་ཀ་ཁོང་ང་ཏང་ཨིན་སི་ཊྲག་ཊར་མེ་རུ་ནེ་ས་བཞུགས་སེ་ནོག། མེ་རུ་ནེ་ས་ལེ་ཏེའོ་མོལ་ལ་མཛད་དང་ཉེ་རང་ཕྱག་ལས་པོ་ཀ་ཟུག་ཞིག་ཨིན་ནོག་ད་ཁོང་ནང་ཉམ་པོ་ལེ། ཨེ་ས་ཨིན་སི་ཊྲག་ཊར་ཧ་ལ་ལེ་ཀ་སྟོ་སྟབས་བདེ་ཕེ་ཨིན་ཡ་ལེ། ཏེ་ནེ་ངའི་ཕྱག་ལས་ངའི་ལས་པོ་ཁྱེར་ཏེ་ན་ཡ་ལེ། ད་ཁོང་ཀ་ཟུག་ཤིག་ལབ་ཅན་ཙ་ཙིག་ཞིག་མང་ཆེ་ཏེ་ན་ཊྲེན་ཡོད་དེ་ནོག་ཡ་ལེ། ཏེ་ནེ་ངའི་ཙིག་ཞིག་ཁོང་མང་ཆེ་ཏེ་ཙིག་ཞིག་ཡ་ལེ་ཁོང་ག་རབ་པོ་ལྟ་ཅེས་པོ་ཙིག་ཞིག་ཟུག་ཆ་རུག་ཡ་ལེ། མང་ཡང་ཁ་ཅིག་གི་ཁྲིག་ཡོང་སེ་ནོག་ཡ་ལེ། ཁ་ཅིག་ཙིག་པྲོབ་ལེམ་ཆ་རུག་ལེ་ག་རབ་ལྟ་ཅེས་པོ་ཧ་ལ་ལེ། ཏེ་ཏེ་འོན་ཏོ་ཡང་མ་ཨི་ཟུ་ཡི་རང་ཅེས་ཟེར་ཙོགས་འོན་ཏོ་ཙིག་ཞིག་པྲོབ་ལེམ་ཆ་རུག་ཡ་ལེ། ཏེ་ནེ་ཡང་བ་ཀི་ན་ཟུ་ཡི་ད་ཊྲེན་ཡོད་དེ་ནོག་ལེ། ང་ལ་ཅི་ཟེར་ན་ཁོང་ལ་ད་ཅི་ལོ་ལོ་བཞི་ཅོས་སེ་ནོག་ཡ་ལེ། ཊྲེ་ནིང་ཧང་ལ་ཅོས་སེ་ནོག་ཡ་ལེ། ཏེ་ནེ་ཡུ་ཡང་ཨི་ཟུ་ཡི་ཕེ་ཟླ་དགུའི་ཕེ་བཏང་སེ་ནོག་ཡ་ལེ། ཏེ་ང་ཟླ་དགུའི་ཕེ་ཀ་ཨེ་ས་ཨིན་སི་ཊྲག་ཊར་ཨིན་ཡ་ལེ། ཏེ་ནེ་དག་ས་ངེ་ན་ཏེའོ་མོལ་ལ་རག་པ་ཡུ་སི་ཀིལ་ཌི་ཝེ་ལོབ་མེན་ཊ་ན་ཡོང་སེ་ནོག། ད་ཏེ་བོ་ཀ་ཟུག་ཞིག་ཨིན་ནོག་ཏེ་བོའི་སྐོར་ལ་ཙིག་ཞིག་མོལ་ན་ཧ་ལ་ལེ། ཨོ་ལེ་ཀ་ས་ལེ་ཡ་སི་ཀིལ་ཌི་ཝེ་ལོབ་མེན་ཊ་བོ་ད་དག་ས་ང་ལ་གོ་མ་ཨེཌ་ཝན་སི་ཊྲེ་ནིང་ཟེར་ལོ་གཉིས་སོ་ཙོགས་བོར་ཏེ་ནོག་ཡ་ལེ། ཏེ་ནེ་དག་ས་ཏེ་ནེ་ཏེ་སང་ང་ལ་ཡང་ཊྲེ་ནིང་ཁོ་རང་ཁོང་ལོ་གཉིས་བོར་ཏེ་ནོག་ཡ་ལེ། དག་ས་ཨེཌ་ཝན་སི་ཊྲེ་ནིང་ཟེར་ཏེ་ཡང་ང་ཨིན་སི་ཊྲག་ཊར་པོ་ཨེཌ་ཝན་སི་ཊྲེ་ནིང་ཕེ་ཟླ་དགུའི་ཕེ་ཨིན་ཡ་ལེ། ཏེ་ཨེཌ་ཝན་སི་ཀིལ་ཌི་ཝེ་ལོབ་མེན་ཊ་པོ་ཁྱེར་ཏེ་ན་ཙེ་ཁོང་ང་སི་ཊི་ཕན་བོ་མ་རིག་ཡོད་ཀྱག་ཡ་ལེ། སི་ཊི་ཕན་བོ་ཀ་ལ་ཀ་ས་ལེ། ཏེ་ནེ་སི་ཊི་ཕན་བོ་ཡང་ཙེག་མ་ཏེ་ནེ་བོ་མ་རིག་ཡོད་ཀྱག་ལེ། ཡང་ཏོ་ན་ཁོང་སྟན་བོ་ཁོ་བིང་ན་ཁོ་རང་རང་ནེ་ཕི་ཡ་ཕའི་ད་ནོག་ཡ་ལེ། ར་ནང་ཨི་ཟུག་ཅོ་ཅེས་ནང་ཏིང་ཅེས་ཏེ་དྲོན་མོ་ནང་ཡང་ཅི་ཚང་མ་ཨི་ཟུག་གུན་རྒྱལ་ལ་ཡོང་དུག་ཡ་ལེ། ཏེ་ནེ་ང་ཏང་ཨི་ཀ་ན་ཡང་ང་ཏང་ཐུས་མི་གཉིས་བཞུགས་སེ་དུག་ཧ་ལ་ལེ། ཉེ་རང་མཚན་ལ་ཅི་ཞུ་ཅེན། ངེ་བཀྲ་ཤིས་སྒྲོལ་མ་ཟེར་ཤེས་ཅེ་ཅོ། ཉེ་རང་མཚན་ལ་ལེ། ངེ་བདེ་སྐྱིད་སྒྲོལ་མ་ལེ། ཨ་ཆ། ཉེ་ཞ་གུན་ནི་དག་ས་ཅི་མཛད་དེ་ནེ། ང་ཞེ་པོ་ཏ་ཅོ་སེན་ལེ་ཡིག་ད་ནེ་ཕི། སྐྱོད་ལེ། ཀ་ས་ཅོ། ཏེ་ནེ། ཀ་ས་ཅི་ཏེ་ནེ་ཀ་ད་ང་ཞ་ཡང་ཙེ་ཟ་སྐྱིད་པོ་རག་ལེ། ནང་ལེ་ཚང་མ་འགྲུབ་སྟེ་བ་ལང་བ་ལང་ཚང་མ་འགྲུབ་སྟེ་ཕྲུ་གུ་ལམ་བཅུག་སེ་ཤི་ཁ་ང་ཞ་ཨི་ཀ་འཛོམས་མེད་ལེ། ཏེ་ནེ་འདོན་ཏང་ཨིན་ནེ་ཀ་ཅོ་ལེ་སྐྱིད་པོ་རག་ལེ། ཚང་མ་ཧ་ཧི་ཏན་ཅི་ན་ཡང་ཧ་ལ་ལེ་སེམས་པ་སྐྱིད་པོ་ཆ་རག་ལེ་རེས་ག་རེ། ཀ་ས་ཅི་ལེ་འོ་དེ་པོ་ཅེ་ཐག་ནིང་ཙ་ཞིག་ཉ་ན་མི་རག་ལེ། ནོར་ར་རག་པ་ལེ། ཐུགས་དག་ས་ཨི་པོ་ཅེ་ལེ། ནས་མ་ཙོགས་པོ་ང་ཏང་། འོ་ལེ་ཀ་ས་ལེ་ཨི་པོ་ཅོ་སེ་ང་ཞེ་ཁོང་གུན་ན་ཡང་ཏང་ལེ་ཀ་ས་ཅི། ཉེ་རང་དག་ས་ཅི་ཕྱག་ལས་མཛད་དེ་ནེ་ཀ། དག་ས་ངེ་པོ་ཅོ་སེ་ལེ། ཏེ་ནེ་ཁོང་ས་ལེ་ཁོང་ཐག་ཁན་གུན་ལ་སང་སེ་ལེ། ཏེ་རེ་ཀ་ན་ང་ཏང་ཕྱག་ལས་པོ་མ་ལ་མོ་ཆ་ནོག། ཀ་ས་ལེ་ཐག་ཁན་གུན་ལ་ལ་མོ་ཆ་ནོག་ལེ། ང་ཞེ་ཐུ་ལི་ཏང་སྤ་ལེ། སྐྱོད་སྐྱོད། ཀ་ས། ཉེ་རང་ཐག་མཛད་ད་མེད་ད་ལེ། ང་ཉ་ན་མེད་ལེ། ཀ་ས། སྐྱོད་སྐྱོད་ལེ། ཀ་ས། ཏེ་ནེ་དག་ས་ང་ཏང་ཨི་ཀ་ནེ་སྟན་ཅིག་གྲུབ་སྟེ་དུག་ཧ་ལ་ལེ། ཏེ་བོའི་སྐོར་ལ་ཙ་པིག་ཤད་ད་མཛད་ན་ང་ཏང་ཀ་ཟུག་ཞིག་གི་ཅི་ཅི་ནས་མ་རིག་ཨིན་ན་ང་ཏང་ཨི་ཟུག་ནོག། ཏེ་ནེ་ཌི་ཛའིན་ནུན་ང་ཏང་ཀ་ཟུག་ཤིག་མཛད་དེ་ནོག། ཏེ་བོའི་སྐོར་ལ་ཙིག་ཞིག་མོལ་ན་ཧ་ལ་ལེ། ཡུ་གོ་མ་ད་ཨི་ནས་མ་གོ་མ་ཨི་ཀ་ར་ན་ནོག་ཡ་ཅོ་ཅོ། ནས་མ་200་ནང་200་ནང་ཨི་ཟུག་གོ་ཏང་གོ་ས་ནོག་ལེ། 224་རིག་20་རི་ཙོགས་རིག། ཏེ་སྟིང་ནེ་ཏེ་ནེ་རན་ཏེ་ནང་ཏེ་ནེ་ཨི་རྡོ་ཚང་མ་བཏུས་ནོག་ཡ་ལེ། ཨི་ཚང་མ་བཏུས་ཏེ་ཏེ་ནེ་ཚང་མ་ཅོས་ཏེ་ཏེ་སྟིང་ནེ་ཏེ་ནེ་སྤུན་བཞི་ཏང་སྟེ་ཏེ་ནེ་ཐག་ག་ནོག་ཡ་ལེ། ཏེ་ཐག་སྟེ་ན་ཨི་ཀ་ཨི་ཟུག་གི་ཨིན་ཅི་4་ཙོགས་ཤིག་ཏང་སྟེ་ནང་ཏེ་ནེ་ང་ཏང་ཡུད་ཏང་ནོག་ལེ། ཡུད་ཡུད་དེ་ནོག་ཡ་ལེ། ཡུད་ཡང་ཡུད་སོང་ལེ། ཡུད་མི་ཏང་སྟེ་ནང་ཏེ་ནེ་ཡུད་རྒྱ་ནག་ལྕང་རི་ནོག་ཡ་ལེ། ཀ་ས་ཏེ་ནེ་ཡུད་རྒྱ་ནག་ལྕང་རི་ཏང་སྟེ་ནང་ཏེ་ནེ་ཡུད་ཏང་སྟེ་ཏེ་སྟིང་ནེ་ཏེ་ནེ་ཡང་ཙ་པིག་ཨིན་ཅི་4་ཞིག་ད་ཟུག་ཐག་སྟེ་སྟིང་ནེ་ཏེ་ནེ་འཁོར་ལོ་བཟོ་མ་ནོག་ཡ་ལེ། འཁོར་ལོ་ད་ཨི་ཙོགས་སང་ཏང་ནོག་ལེ། སུ་ཡུད་ལ་རིག་ཆ་རུག་ཡ་ལེ། ཡུད་ཨ་ཟུག་པོ་ཡུན་འབྲུམ་བུ་ནོག་ཡ་ལེ། ཏེ་ནེ་འཁོར་ལོ་ཡང་ཨ་ཟུག་པོ་ཏང་ནོག་ལེ། ཨ་ཙོགས་སོ་ནང་ཏང་ནོག། ཨ་གུ་ནང་ཚང་མ་ལ་དག་ས་ལོབས་སེ་བདེ་མོ་ཅོས་སེ་ཚང་མས་ཏང་ཡ་ལེ། ཏེ་ཚང་མ། ཏེ་ནེ་གོ་མ་ཐག་སྟེ་ཏེ་ནེ་ཡུ་ནང་རྡུང་ང་ནོག་ཡ་ལེ། ཨིན་ན་ཟུག་ཅོས་སེ་ཨ་ཟུག་པོ་ཏང་སྟེ་སྟིང་ནེ་སྤུན་པོ་ཏང་སྟེ་ན་ཡུ་རྡུང་ནོག་ལེ། གོ་མ་ཡུ་ཏང་སྤུན་པོ་ཏང་སྟེ་ཡུ་རྡུང་སྟེ་སྟིང་ནེ་ཏེ་ན་སྣ་ཏང་སྟེ་ན་ཡུ་ནང་རྡུང་ང་ནོག་ཡ་ལེ། ཡུ་ནང་རྡུང་སྟེ་ཏེ་ནེ་སྤུན་པོ་ཏང་སྟེ་ཏེ་ནེ་ཨ་ཟུག་ཅོས་སེ་ཏེ་ནེ་གྲི་ནང་བཅད་དེ་ནང་ཏེ་ནེ་ཆམ་པ་ནང་ཉུམ་ཞིག་ཅོས་སེ་བཅད་དེ་ནོག་ཡ་ལེ། ཀ་ས་ཆམ་པ་གཉིས་པ་ནང་བཅད་དེ་ནོག་ཡ་ལེ། ད་རུང་ཨ་ཟུག་པོ་ཕི་ནི་ཤིང་པོ་ད་རུང་བདེ་མོ་ཏེ་ཙམ་ཞིག་ཆ་མེད་རག་ཡ་ལེ། གོ་མ་ད་རུང་ལོབས་མ་ལོབས་སུ་སོང་ན། ཏེ་ནེ་དག་ས་ང་ཏང་བ་ཟར་ནང་ང་ཏང་ཧ་ལ་ལེ་ང་ཏང་ཟུག་མ་ཨི་ཟུག་སྟན་མ་མང་པོ་ཐོབ་པ་ནོག་ཧ་ལ་ལེ། ཏེ་བོ་ནང་ཉམ་པོ་ཡུ་ང་ཏང་ཨི་ཟུག་ཅོ་ན་སོ་སོ་རིག་ཅི་ཡོད་དེ་ནོག་ལེ། ང་ཏང་ཨི་བེ་ན། ད་ཨི་ནང་ཕི་ནི་ཤིང་པོ་མ་ཅོ་ནོག་ཅོ་ཅོ་ཡ་ལེ། ཨའོ་ཕི་ནི་ཤིང་ཅོ་ཀ་ལ་ཏེ་ཨི་ཚང་མ་ཌི་ཛའིན་ཕིངས་ཏེ་ཏེ་བདེ་མོ་ཅོས་སེ་ཏང་སྤ་ཏེ་ནེ་མ་ཨ་ཟུག་སོང་ཏེ་ནོག་ཡ་ལེ། ཡུ་ཨིན་ན་ཟུག་གི་ང་ཏང་རང་ཕི་ཡ་ཨིན་ནའང་དྲོན་མོ་ནོག་ཡ་ལེ། ཨའོ་ད་ཕི་ནི་ཤིང་ཅོས་ཏང་སྤ་སྲ་མེ་གང་སོང་སེ་ནོག་ཡ་ལེ། སྲ་མོ་སོང་པ་སང་ཟུག་མ་ཆ་ནོག་ཡུ། ཨ་ཟུག་པའང་ནས་མ་བའང་རྒྱལ་ལ་དུག་པ་ཡ་ལེ། རྒྱལ་ལ་དུག་རང་ལག་དོན་ཙོགས་སོང་སྟེ་ནོག་ཡ་ལེ། ཨིན་ནོག་ལེ། དྲོན་མོའང་ཆ་རུག་ལེ། ཏེ་ནེ་ཉེ་ཞ་ཨི་ཀ་ཨི་སྦྱོང་བརྡར་བོ་སལ་ལེན་གྱི་ནང་ཟླ་གཉིས་སོང་ཚར་ཏེ་རག་ཧ་ལ་ལེ། ད་ཉེ་ཞ་ཟླ་དགུའི་ཕེ་ཨིན་ཟེར་རག། ད་ཟླ་དགུའི་སྟིང་ནེ་ཡུ་ཚར་ར་ཅིག་པོ་ཉེ་ཞ་རང་གུན་ནི་ཀ་ཟུག་ཞིག་གི་མཛད་ཅེས་ཨིན་ཡ་ཉེ་ཞ་རང་རང་ རོགས་ཚོགས་པ་ཙོགས་སྤེལ་སེ་ཡང་གོ་ནེ་ང་ཏང་ལས་སེ་ཨི་ཟུག་པོ་ཅོ་ཅེས་ཟེར་ན་ཡ་ཀ་ཟུག་ཞིག་ཡིན་ལེ། ད་ཨི་སྟིང་ན་ཡ་ལེ་ཊེ་ནིང་པོ་ཅབ་ཐོན་ཏེ་ནང་ཏེ་ནེ་ཨི་ཁྲི་ཤ་ནང་ཨི་ཚང་མ་ཁོང་ཕྱོགས་ན་ཧིན་དི་ཀ་ད་ཕྱོགས་ན་སབ་སི་ཌི་སོགས་ལ་ས་ལ་ནོག་པ་ལེ། ཏེ་ནེ་ང་ཞ་ཚང་མ་ལོག་སྟེ་གུ་རུབ་ཅོས་སེ་ཏེ་ནེ་ང་ཞ་སྟན་ཐག་ཅེས་སེ་ཨ་ཟུག་ཡིན་ལེ་ཡ་ལེ། ཨ་ལེ། ཀ་ས། ཏེ་ནེ་ནས་མ་བང་ཏེ་ནེ་ཁོང་ནེ་ས་ལེ་ནི་མོ་ལ་འདུག་ཡ་ལེ་སབ་སི་ཌི་སོགས་ཏེ་མ་ནེ་ནས་མ་རང་ཐོབ་པ་མི་རུག་ཟེར་འདུག་པ་ལེ། དག་ས་ཨི་ཀ་ཡ་ལེ་འོ་ནས་མ་པུས་པ་ཀ་རང་ཏེ་མ་ཚང་མས་འོ་ཏེ་ཁྲི་ཤ་སལ་ཏེ་ནོག་ཡ་ལེ། ཁྲི་ཤ་ནང་ཨི་ཚང་མ་ལིབ་པོ་ཁོང་ནེ་སབ་སི་ཌི་ཀ་སལ་འདུག་ཡ་ལེ། ཏེ་ནེ་ང་ཏང་གུ་རུབ་ཙོགས་ཅོ་ན་པེ་ནེ་ཡང་ལོན་ཙོགས་སོ་ཧིན་དི་ཀ་ར་ཕྱོགས་ན་ 50000 ཙོགས་ཤིག་སལ་ལེ་མོལ་འདུག་ཡ་ལེ། འོ་ལེ་ཀ་ས་ཏེ། ཏེ་ང་ཏང་མ་ཕན་ཅེས་མ་ནོག་ལེ། ཏེ་ང་ཏང་ཨི་ཟུག་པེ་ནེ་ཐོག་ནེ་འགྲོ་ཡ་ང་ཏང་ཅི་ཞིག་ཐོག་ནེ་ད་ཏེ་སྟིང་ནེ་ཡང་ཨི་ཙོགས་ཤིག་ཕྱག་ལས་ཤིག་མཛད་ན་ངེ་ཞ་མ་ཕན་ཐོགས་ཆེན་མོ་ཡོང་ཅེས་ཙོགས་ཤིག་མ་ནོག་ལེ། ཨིན་ནོག་ཅོ་ཅོ་ཨ་མ་ཚང་མ་ནང་ལས་ཀུན་འགྲུབ་སྟེ་ནང་ཡོང་ཅོ་ནང་ཉན་ཅེས་ཨིན་ནོག་པ་ཡ་ལེ། ད་ཡུ་ནེ་ཊེ་ནིང་མོ་ཐོན་ཚར་སར་ཏེ་ནེ་གུ་རུབ་ཅིག་ཙོགས་ཤིག་ཅོས་སེ་ང་ཞ་འོ་ཙོགས་ཅོ་ཅེས་སེ་རེ་བ་ཨིན་ལེ། ཨིན་ལེ་ཀ་ས། ཏེ་ནེ་ངེ་ཞ་བུ་མོ་ 21 ཙོགས་ཤིག་རག་ཧ་ལ་ལེ། ངེ་ཞ་ཡོང་ཅེས་ས་ནེ་ན་ང་ཏང་འཆར་གཞི་ཡང་རག་ཊེ་ནིང་པོ་ཐོན་ཏེ་སྟིང་ནེ་ཧ་ལ་ལེ། ཏེ་ནེ་ཡོང་སྒོ་གཅིག་པོ་མན་པ་ང་ཏང་བུ་མོ་ཞིག་གི་ཕི་ཡ་རང་ཨེ་ཕི་ཡ་ཧ་ལ་ལེ་ཡུ་ཀ་ཟུག་ཞིག་གི་ངེ་ཞ་ཕན་ཐོགས་འདུག་ས་མ་རག་ངེ་ན་ལེ། ད་ཕན་ཐོགས་ད་མ་ཨིན་ནོག་ཅོ་ཅོ་ཡ་ང་ཏང་ཨ་ཟུག་ཅོས་སེ་ཁམ་པའི་ན་ལས་ཀུན་ནང་འགྲུབ་སྟེ་ཡུ་ཨང་འགྲུབ་སྟེ་ནོག་ཡ་ལེ། ཏེ་ནེ་ང་ཏང་ན་ཕི་ཡ་ཅུག་ཅེས་སི་ཕི་ཡ་སྟན་ལེབ་སྟེ་ནོག་ཡ་ལེ། ད་ཡང་དག་སེ་དུས་ལ་ནི་སིལ་ཏེ་ཡང་ཏང་ལས་ཤིག་ནི་ཏེ་ཙམ་ཞིག་མ་ནེ་ཐོབ་ཅེས་སི་མེད་དེ་ནོག་ལ་ལེ། ཕྲུ་གུ་ཚང་མ་སིལ་ཁན་ཚང་མ་ཨི་ཙོགས་ཊེ་ནིང་རིག་ཅོས་སེ་བཞུགས་ན་ཁོང་ཕྱོགས་ན་ཊི་ཅར་རེ་ཡ་ཟུག་ཨང་སལ་ཏེ་ནོག་ཡ་ལེ། 12 པ་པཱས་སོང་ཁན་ལ་མ་ནེ་ཊི་ཅར་ཨང་སལ་མུག་ལོ་ཡ་ལེ། དག་ས་ང་ལ་ད་མ་སིལ་ཁན་ན་ཚང་མ་ཨང་སལ་ཏེ་ནོག་ལེ། དག་ས་འོ་དོ་སལ་མུག་ལོ། ཏེ་ནེ་ཕྲུ་གུ་ཚང་མ་དག་ས་དལ་ཏེ་བཞུགས་སེ་སང་འོ་ཡུ་ང་པི་རིག་སྐྱོད་དེ་ལས་ཏེ་ལབ་སེ་ང་ཏང་ཨི་ཙོགས་ཅོ་ན་ཕན་ཐོགས་ཆེན་མོ་ཨིན་ནོག་པ་ཅོ་ཅོ། ཏེ་ནེ་དག་ས་ཨི་སི་ཀིལ་ཌི་ཝེ་ལོབ་མེནཊ་བོ་ང་ཏང་སྟོག་ག་འགོ་འཛུགས་སོང་སྟེ་རག་ཧ་ལ་ལེ། ད་ཟླ་གཉིས་མ་ནེ་མ་སྐྱོད་ད་རག། ཏེ་ནེ་ཨི་ཙོགས་སི་ཀིལ་ཌི་ཝེ་ལོབ་མེནཊ་གི་ང་ཏང་ཨི་ཙོགས་པྲོ་གྲམ་ཡ་སི་ཀིམས་གུན་ང་ཏང་ཡང་ཡུལ་ལའང་ཡོད་ཡོང་ཅེས་ནོག་ཀ་ཟུག་ཞིག་ཨིན་ནོག་ལེ། ཀ་ས་ནེ་ཨིན་ནོག་ཡ་ལེ། ཡང་བ་ཀི་ཡུལ་ལུན་ལའང་ཡོད་དེ་ནོག་ཡ་ལེ། གམ་ཡུལ་ལུན་ལ་ཡོད་དེ་ནོག་ལེ། ཨི་ཙོགས་སི་ཟུག་ཌི་པར་མེནཊ་ཨི་ཙོགས་སི་མ་ཨི་ཟུག་མང་པོ་ཡོད་དེ་ནོག་ལེ། སེན་ཊར་མང་པོ་བཏང་སྟེ་ཡོད་དེ་ནོག་ལེ། ཀ་ས་ལེ། ཏེ་ནེ་ངེ་ཞ་ཕྱག་ལས་མཛད་ཟ་ན་ང་ཏང་དག་ས་ཨི་སྟན་བོ་ཨིན་ནོག་ཧ་ལ་ལེ། འོ་ལེ། ཨི་སྟན་ནི་ང་ཏང་ཞང་གུན་ཀ་ཟུག་ཞིག་ཡོང་ནོག། རིང་ཅིག་ཀ་ཟུག་ཞིག་ཡོང་ནོག། ཡང་ངེ་ཞའི་ཨི་སྟན་མན་པ་ཡང་ངེ་ཞའི་ཀ་ཟུག་ཅི་ཅི་ཀ་ཕྱག་ལས་མཛད་དེ་བས་སྐོར་ལ་ཙིག་ཞིག་མ་ནན། ཀ་ས་ནེ་ཡ་ལེ་སྟན་བོ་ཁྱེར་ཏེ་ན་དག་ས་ཞང་བོ་ཁྱེར་ཏེ་ན་ཨི་ཟུག་ཡོང་གོས་ས་ནོག་ཡ་ལེ། ཏིང་ཕུཊ་ཡོང་གོས་ས་ནོག་ཡ་ལེ། ཞང་བོ་ཧ་ལ་ལེ་ཨི་ཟུག་ཀ་འོ་ལེ། ཏེ་ནེ་རིང་བོ་ཁྱེར་ཏེ་ན་ 8 ཕུཊ་ཡོང་གོས་ས་ནོག་ཡ་ལེ། ད་མང་ཆེ་ཅིག་བ་ར་བར་ཅིག་བིང་ཡ་མི་རུག་ཡ་ལེ། ཙིག་ཐུང་ནི་ཟུག་གི་ཕ་རག་ཆ་རུག་ཡ་ལེ། པར་ཡ་རིང་རིང་ཡང་བིང་དུག་ལེ། པར་ཡ་ཏེ་ཟུག་ཡང་ཐུང་ནང་ཕ་རག་ཆ་རུག་ཡ་ལེ། ཏོ་ཁྱེར་ནེ་ཌི་ཛའིན་ཝི་ཛའིན་ནི་ཀ་ཙིག་ཕ་རག་ཆ་རུག་ལེ། ཌི་ཛའིན་ཆེན་མོ་ཡང་མ་རིག་ཟུག་ཆ་རུག་ཡ་ལེ། ཡ་ལེ། ཏེ་ནེ་སྟན་མན་པ་ངེ་ཞའི་དག་ས་ཀུ་ཤན་ཙོགས་སང་ང་ཏང་སྦྱོང་བརྡར་སལ་མོ་ལ་རག་པ་ཏེ་ནེ་ཏེའོ་ཀ་ཟུག་ཞིག་ཨིན་ལེ། ད་ཏེ་བང་ཀུ་ལེ་ཀུ་ལེ་ཏེ་ཙོགས་ཞིག་ཡང་འགོ་འཛུགས་མཛད་ཅེས་ཟེར་ན་ཀ་ཟུག་ཞིག་ཨིན། ཀ་ས་ལེ་ཁོང་སྔུན་ལ་ཊེ་ནིང་ཅོ་ཟ་ན་ས་ནེ་ཨི་ཟུག་མོལ་ལ་མི་ར་ལེ། སྔུན་ལ་ཨི་ཟུག་ཀུ་ཤན་ཙོགས་སང་ཐགས་པིན་མོལ་ལ་ཧ་ལ་ལེ། ཏེ་ནེ་ཀུ་ཤན་དག་ས་ཚག་པ་ང་ཡ་ཟླ་གཉིས་ན་ཕེབས་མ་ན་མ་སོང་ཡ་ལེ། སི་ཀིལ་ཌི་ཝེ་ལོབ་མེནཊ་པི་ན་ལེ། ཏེ་ནེ་ཨི་བི་ན་ཀུ་ཤན་མ་ཐགས་ཟ་ལེ། ང་ཨིན་ན་ཀ་ལིན་བོ་ཨི་ཟུག་ཅོ་ཟ་ལེ། ད་ཀ་ལིན་བོ་ཚར་ཏེ་སྟིང་ནེ་ཡང་ཟུག་ཤེས་ན་ཡ་ཅན་སི་ཐོབ་ནེ་ཨི་ཟུག་ཅོ་ཅེས་ཨིན་ཡ། ཏེ་ནེ་དག་ས་ངེ་ཞ་གཟིགས་སིན་ཅིག་ནང་ན་ཁོང་ཀ་ཟུག་སྐྱིད་པོ་དགའ་མོ་ནང་ཉམ་པོ་ཨི་ཀ་ཕྱག་ལས་མཛད་དེ་ནང་འདུག་སེ་འདུག། ཏེ་ནེ་ང་ཏང་རེ་བ་ཅུན་སྟིང་མ་ང་ཞ་ཡང་མཇལ་ལ་ནང་པོ་ངོ་ཁོང་ཨི་སང་རྒྱས་པ་ཕྱག་ལས་མཛད་དེ་ནང་བོ་མཛད་ཅེས་སི་ང་ཞའི་རེ་བ་ཅུན། ཏེ་ནེ་ངེ་ཞ་ཚང་མ་ཨི་ཀ་ང་ཞ་ཨི་ཟུག་བདེ་མོ་ཅོས་ཏེ་མོལ་ཅེས་པོ་ལ་ང་ཞའི་ཐུགས་རྗེ་ཆེ་ཞུ་ཨིན། ཇུ་ལེ།